ມາສົ່ງເຖິງພີ່ນ້ອງຜູ້ຮັບຖາມຍິນສຽງຂ່າວເຂົາທັງໝົດທັງເສັງຢູ່ຄ່າ. ວັນມື້ນີ້ຕົກແມ່ນຢູ່ໃນວັນທີ 15 ເດືອນທັນວາ ປີ 2026 ໃນຄ່າແລ. ຂ່າວລະອຽດທັງສາມຫົວຂໍ້ຂ່າວໃນເມືອງນອກເມືອງ ຊິໄດ້ມາຕາມເຖິງເດ ພີ່ນ້ອງຜູ້ປັນແຮງເຮົາເຂົາກວ່າຢູ່ຄ່າອໍ. ຫົວຂໍ້ຂ່າວທີໜຶ່ງ ອາເມລິກາລອກເງິດວ່າໄດ້ສືບເຮຫ້າມຕັບນ້ຳເນີອີຣານໂດຍອຳມີທີ່ສິ້ນສຸດ. ຫົວຂໍ້ຂ່າວທີສອງ UWSA ປີກຊິມແປດຈ້ອງຄຣິຢານໃນພື້ນທີ່ກຸມກຳຈຳທັງໝົດຊົ່ວຄາວ. ຫົວຂໍ້ຂ່າວທີສາມ ດອກເຕີ ໄຊສົມພອນ ພົງວິຫານ ຫົວເປົາສະພາເຊື້ອຊາດເມືອງລາວ ວາຍຮົບທົບກັນຕັ້ງມິນອອງລາຍໄດ້ເດືອນປາຍຫ້າວັນກ້ອຍ ໄດ້ຮູ້ສິ້ນສຸດໝູນ ວ່າໃນຄ່າອໍ. ວ່າຕາງສຸດໃນເຮົາຂ່າວອັນກັນກວ່າຮັບຖາມຍິນດ້ວຍຫົວຂໍ້ຂ່າວທີໜຶ່ງ ແຕ້ມຕາມໄວ້ວ່າ ອາເມລິກາລອກເງິດວ່າໄດ້ສືບເຮຫ້າມຕັບນ້ຳເນີອີຣານ ໂດຍອຳມີທີ່ສິ້ນສຸດໃນຈ້ຳກັນຄ່າ. ອາເມລິກາລາດວ່າໄດ້ສືບຕາມວາງການເຮຫ້າມຕັບນ້ຳເນີອີຣານ ອຳມີທີ່ສິ້ນສຸດ ທີ່ເຮັດໃຫ້ລອງຕິກຕິງປາຍໝາກມີເນີທີ່ຫາດານນຳມາໃນເຊຕາ ລອງອຸບໂອກຶດຕຶກລຸຫຼຽວກວ່າເສ ລອງກຳຈາຍນ້ຳມັນແມ່ນລຸ່ມຟ້າຕົກລົງກວ່າແລ ລອງເຄັ່ງຂຽງໃນພື້ນທີ່ນຳມາໃນຍາວ. ພອງລົງຝ່າຍແກ້ໄຂອີຣານ ເປເຊດ ລາດທີ່ຜູ້ສື່ຂ່າວເຂົາວ່າ ຊຶກອາເມລິກັນມີນ້ຳກັດຕາເຕທິງຊິມຕັບນ້ຳໃນພື້ນທີ່ ຕາເຕເຮັດສ້າງລອງຕັດໝາກ ອັນເຮັດໃຫ້ປາຍໝາກມີອີຣານລຸຫຼຽວກວ່າຮາວແຮງ. ເມື່ອກວ່າແອວລີເມືອງປານາມານັ້ນ ເຮັດເຊັດລາດວ່າເຮົາຄາດທີ່ປັນຮອບຄືຊື່ນັ້ນ ເມື່ອໜັງເມື່ອປົນມາຢູ່ ປິກຊ້ຳວ່າຕັບນ້ຳອາເມລິກັນໄດ້ສືບເຮັດສ້າງລອງຕັດໝາກອຳມີທີ່ສິ້ນສຸດນັ້ນ ເຮົາຄາດໄດ້ສືບເຮັດກວ່າຢູ່ໃນຍາວ. ອາເມລິກັນກໍມີແຜນຕາເຕເຮັດໃຫ້ອີຣານໄດ້ຮູ້ສຸມພາຍເງິນຕອງແທງໃນ ພອງລົງພາຍເງິນຕອງສະກອດເປເຊັດລາດແທງໜັງໃນ. ອີຣານໃນຂັດໃຈຕາເຕຕອບແທນລອງອາເມລິກັນຕິກຕິງແລ ເຂົາຂຶ້ນຕິກຕິງອາເມລິກັນໂດຍກຸມກຳສາຍນ້ຳຮອມມຸດແລ ຕຶກຕໍ່ເຮືອເຈີລັດຜ່ານສາຍນ້ຳຮອມມຸດ. ເມື່ອຍາມຫົວຄ່ຳ ມື້ຄ່ຳວານນັ້ນ ເຮືອຕັງນ້ຳມັນຄອມມານີ ອາໂປຕາປີ ອັນເປັນຂອງຫຼວງປອງຈຶ່ງສອງລຳ ໄດ້ຖືກຍຶດທີ່ສາຍນ້ຳຮອມມຸດເສ ຫຼວງປອງຈຶ່ງເມືອງ UAE ສານຄັດວ່າເປັນລອງອີຣານເຂົາຕຶກຕໍ່ໃນຍາວ. ຈອມປອງຈຶ່ງຕອນນີ້ ທະນຳອັນມີລອງຕິກຕິງທີ່ໃນເມືອງຕາເຕຄືຍຶດປາງຕຶກອັນຄົນເມືອງອຳໄລໃຈນັ້ນ ກຳກຳລອກເງິດວ່າໄດ້ປຶດປາງຕຶກອີຣານໃຫຍ່ຫຼວງໃນຄ່າອໍ. ກຳນຳຕອນນີ້ທະລຳໃນກໍມັນກໍຕິຫຼອກກ້ອຍຄະເນາະ ມັນນຳເຮັດຕິໆຄະເນາະ ປະຕົວໜັງເມື່ອປົນມາໃນ ມັນຕິຫຼອກໄດ້ ຫຼອກຕິໆວ່າໆຄະເນາະ ກ້ອຍກະວ່າຊ້ຳອຳເຮັດເໝືອນໜັງອັນມັນລາດກວ່ານັ້ນໃນຄະເນາະ ກ້ອຍກະວ່າມາປອກມັນອຳລາດກໍຊ້ຳເຮັດກວ່າໃນກໍຈັ່ງປ່ຽນໃນຄະ. ສືບສະແນວຂ່າວອັນກັນກວ່າຖາມດ້ວຍຫົວຂໍ້ຂ່າວທີສອງ ແຕ້ມຕາມໄວ້ວ່າ UWSA ປິກຊິມແປດຈ້ອງຄຣິຢານໃນພື້ນທີ່ກຸມກຳຈຳທັງໝົດຊົ່ວຄາວໃນຈ້ອມກັນຄ່າ. ຢູ່ທີ່ຕັບຊຶກວ່າ UWSA ໄດ້ປິກຊິມແປດຈ້ອງພຣະຄຣິຢານອັນມີໄວ້ໃນສະວິງປາງຊ້າງ ນາວີ ເມືອງປອກ ແລ ນາລິນຊຶກວ່າ 171 ປອດຈານ ອັນຢູ່ໃນນາລິນຕັບຊຶກວ່າ UWSA ພອງງຳໄວ້ນັ້ນ ເຂົາວ່າກຸຕິຊົ່ວຄາວໃນ ສື່ຂ່າວວ່າແລ່ນອອກໄວ້ໜັງໃນ. ເມື່ອອຳໄປເຮືອງຊາງໃນ ຈຳໜັງມີຂ່າວລືກັນວ່າ ຈຸ້ມເກີງເຂ ອັນຮ້ອງວ່າ ເມເຄເຢຊູ ເຢຊູໄດ້ຍົກມາໃນນັ້ນ ຮອດແຜວມາໃນເສ ຄົນທີ່ກ່ຽວຂ້ອງຈອມຈຸ້ມນັ້ນກໍໄດ້ຖືກຍາຕິຍອດກຸມຂັງ ໃນແຫຼ່ງຂ່າວອັນນຳໄຂອອກຊື່ກ້ອນໜຶ່ງລາດໜັງໃນ. ຈ້ອງພຣະຄຣິຢານໃນວຽງປາງຊ້າງທັງໝົດໃນ ໄດ້ອຶດໄວ້ຊົ່ວຄາວໃນແຕ່ ໃຈລອງເຕ້ມັນຢູ່ຄາ ຍ້ອນເປີໄດ້ຍິນຂ່າວວ່າຈຸ້ມເຢຊູໄດ້ຍົກມາ ມາຕ້ວງໜຶ່ງໄວ້ໃນຄາອໍ. ທີ່ໃນມີຈ້ອງພຣະຄຣິຢານ 20 ຫຼັງປາຍ ໄດ້ຍິນວ່າ ກໍຜູ້ມີບຸນພອນເຂົາກວດທັດເຢາະ ກໍໃນຈຶ່ງເຕປັນຂວ້າງໃຫ້ປຶດຄືນຢູ່ວ່າໃນ. ເຢາະກໍສືບລາດແທງວ່າລອງໃນຢູ່ທີ່ເງົາງຸ່ນວ່າ UWSA UWSP ກໍກຸມກຳກຳຊື່ແລ ຕັ້ງຕຶກກວດທັດໄວ້ຢູ່ ມຸງມອງວ່າເຕເປັນຕາງອອກອັນດີທີ່ສຸດຢູ່. ເມື່ອນັ້ນກ້ອຍໜັງເກົ່າ ຈ້ອງພຣະຄຣິຢານ ວຽງນາວີ ເຈັດຕີ ກໍໄດ້ຖືກຍາປິກອຶດໄວ້ເຊັ່ນກັນ. ນາງຍິງຄົນໜຶ່ງ ແລ ບຸນເຈົ້າຄຣິເຢຊູໄດ້ຍົກມານັ້ນກໍໄດ້ຖືກຍາຕິຍອດກຸມຂັງໂຕໄວ້. ຄົນແທງພື້ນທີ່ຄົນໜຶ່ງກໍລາດນີ້ວ່າ ລອງຕິຍອດໃນເປັນຕາຈອມຊອກຫາຕິຍອດຈຸ້ມເຢຊູໄດ້ຍົກມາ ຈຸ້ມເມເຄເຢຊູເຂົາ ອັນຮ້ອງໂຕເຂົາວ່າເຢຊູໃນນັ້ນຢູ່. ຄົນໃນພື້ນທີ່ຕິຍອດໄດ້ຄົນຊາວເຂກໍຫຼຽວກ້ອຍ ຄົນອັນເປັນຕູລອງໃຫຍ່ມັນເຕອຳໄປຕິຍອດໄດ້. ຈ້ອງຕັ້ງໃນພື້ນທີ່ຕາຂີ້ເຫຼັກນາລິນຊຶກ 171 ນັ້ນກໍໄດ້ປິກອຶດໄວ້ເໝືອນກັນໃນຍາວ. ຜູ້ຕາງລາດຫ້ອງການຂ່າວ ແລ ຂໍ້ມູນຂ່າວວຽງຫົວປາງກໍໜຶ່ງລາດວ່າ ທີ່ນາລິນວ່າເຮົາຄາໃນ ປັນໄວ້ລວງລວດແລ້ວຝ່າຍການສາສະໜາຢູ່ກ້ອຍ ກ້ອຍກາເຮົາຄາອຳປັນຂວ້າງຈຸ້ມຊື່ໃຈສາສະໜາໃຫ້ເປັນລອງປັກໃຈ ໄວ້ເປິງໃຫຍ່ເຂົາເສ ກວນປັງຢາເກົາການເມືອງ ແລ ລອງງຳເຢັນ ແລ ລອງນິມເຊົາ ເຮົາຄາຕິຍອດຄົນຊື່ກ້ອງກາຍຈອມຈຸ້ມຊື່ນັ້ນກ້ອຍ ຕົວຢ່າງມັນເໝືອນໜັງ ຕາງວຽງຫົວປາງ, ວຽງປາງຫຼົງ, ວຽງນ້ຳຕຶກເຊິ່ງໃນ ຕື່ນອຳປາທັງໝົດໃນແຕ້ມໃຈໜັງເກົ່າຄ່າ ໄດ້ປິກອຶດໄວ້ຊົ່ວຄາວເຊິ່ງໃນກ້ວຍຄ່າ ລາດໜັງໃນ. ຂໍ້ມູນຂ່າວແທງອັນໜຶ່ງແຕ່ລາດວ່າ ເປິງຫຼົງມັນແຕ່ກໍ ປໍເຕມາລາດເຖິງລ່ອງເກີງຢຳສາສະໜາສັງກໍເຍົາ ມັນຈະຝາກໄວ້ອັນໃຫຍ່ສຸດໆແຕ່ ອຳຖືກລີລາດ ອຳນັ້ນເຮັດລ່ອງສັງກໍເຍົາ ສຸດໃຫ້ຫຍຸ່ມຢຳ ອຳນັ້ນຖາງເລກເສຊ້ອມລ່ອງຫຍຸ່ມຢຳພາສາສາສະໜາຕ່າງອັນ. ຍ້ອນນັ້ນລ່ອງໃນມັນຈະເຮັດໃຫ້ປະຕິຂາດລ່ອງຜິດແຜກແຕກຈັດກັນໄດ້ກູລ່ອງລ່ອງເຍົາ. ຈອມໜັງຂ່າວງາວອອກມານຳທີ່ໃນໜ້າລິນ ອັນຕັບເຊິ່ງວ່າ UWSA ພ້ອມງຳກູເຈວຽງຕ່າງເຊິ່ງນັ້ນ ເມື່ອປົນມາປີ 2018 2019 ນັ້ນກໍ ແລ້ວລາຍຕັ້ງເໝືອນກັນເສ ປິກອຶດຈອງຄະລິຢານເສເຍົາ ໄດ້ເຮຫາມລ່ອງເກີງຢຳສາສະໜາຄະລິຢານ ແລະ ໝູ່ເຈົ້າຄະລິຢານກໍໄດ້ຖືກຍານຕິງຍັບໃສ່ຄວາມເອົາເລື່ອງກວ່າໃນຄ່າອໍ. ຊຶກວ່າໃນກໍເພາະວ່າເຂົາຕົງໜຶ່ງໃນກໍເຂົາໄດ້ຕົງໜຶ່ງພ້ອມກັນຄ່າເນາະ. ຕາງຊຶກວ່າຕາງປາງຊາງ ແລະ ຕາງຊຶກວ່າປອດຈານ 171 ຫ້ວຍອໍໃນ ໃນຄ່າ. ພິສຳວ່າຊຶກເຂົາໃນອຳໄປໂທເຖິງກັນໄລເສຕາກໍກ້ວຍກະວ່າ ລອງກັບສືບສອງຕີໄດ້ກໍຖອມຂໍ້ຈີສັງຕີຫຼຽວກ້ວຍໃນຄ່າເນາະ. ສືບສະແນວຂ່າວກັນກວ່າຖອມດ້ວຍຫົວຂໍ້ຂ່າວທີສາມ ແຕ້ມຕາມໄວ້ວ່າ ດຣ. ໄຊສົມພອນ ພົງວິຫານ ຫົວເປົ່າສະພາເຊື້ອຊາດເມືອງລາວ ໄວ້ພົບທົບກັນຕັ້ງມິນອອງຫຼາຍ 1 ເດືອນປາຍ 5 ວັນກ້ວຍ ໄດ້ຮູ້ສຽງສຸດໝຸນໃນຈ້ອມກັນຄ່າ. ໄວ້ເສພົບທົບມິນອອງຫຼາຍເຍົາ ເຂົ້າຕັ້ງເດືອນປາຍ 5 ວັນກ້ວຍ ດຣ. ໄຊສົມພອນ ພົງວິຫານ ຜູ້ນຳສະພາເຊື້ອຊາດເມືອງລາວ ໄດ້ຮູ້ສຽງກວ່າຍ້ອນຕັ້ງເປັນເສັ້ນເລືອດ ພ້ອງອາຍຸ 69 ປີ. ຈອມປອງຈື່ມິນອອງຫຼາຍ ອັນລຸກທີ່ຈອມຊຶກມານ ຍຶດເມືອງເສຂຶ້ນປີນັ້ນ ແຕ່ວັນທີ 3 ເຖິງວັນທີ 5 ເດືອນຈຸລາຍໃນ ມັນກວ່າເຍົາແລະເມືອງລາວເສ ເມື່ອໃນວັນທີ 3 ນັ້ນ ມັນໄດ້ພົບທົບກັນຕັ້ງຫົວເປົ່າສະພາເຊື້ອຊາດ ດຣ. ໄຊສົມພອນ ພົງວິຫານ ທີ່ລຸ່ມສະພາເມືອງລາວກວ່າ. ໄວ້ເສປາງພົບທົບກັນເຍົາ 1 ເດືອນປາຍ 5 ວັນນັ້ນ ກໍເປັນຜູ້ນຳໃນສະພາເມືອງລາວ ດຣ. ໄຊສົມພອນ ໄດ້ຮູ້ສຽງກວ່າເມື່ອໃນວັນທີ 8 ເດືອນອອກັສ ຍາມກາງໃນ 11 ໂມງ 18 ນັ້ນໃນເຍົາ. ຍ້ອນວ່າໄຊສົມພອນ ພົງວິຫານ ໄດ້ຮູ້ສຽງກວ່າ ແລະ ເມືອງລາວໄດ້ປືນເຜົາເຂົ້າຕັ້ງໝອງໃຈຈັນເຊື້ອຊາດຕາເຂົ້າຕັ້ງ 5 ວັນ ແຕ່ເດືອນອອກັສ 9 ວັນຕໍ່ເຖິງວັນທີ 13 ໃນເຍົາ. ໄຊສົມພອນ ຜູ້ນຳໃນສະພາເຈົ້າເມືອງລາວໃນ ເປັນຜູ້ອ່ອນຫົວການເມືອງອັນມີຊື່ສຽງໃຫຍ່ໃນເມືອງລາວມາເສມກາ. ເມື່ອອ່ອນຕັ້ງໃນມາຢາມເປັນຜູ້ເຂົ້າຈຸມກຳມະຕີເງົາງຸນ ໂປເລັດປິວ ປາຕີການລຸກຟື້ນຄົນເມືອງລາວມາວ່າໃນ. ມັນເຈົ້າໃນເກີດເມື່ອໃນວັນທີ 12 12 ເດືອນ 1956 ທີ່ວ່ານາໝໍ້ ເຈຕອນວຽງຈັນ ເຈວຽງຫົວພາງ ເມືອງລາວ ເປັນລູກຊາຍຈອມຈຶ່ງເກົ່າເມືອງລາວ ກາຍສອນ ພົງວິຫານ ແລະ ທອງວິນ ພ້ອມວິຫານໃນເຍົາ. ມັນໃນໄດ້ສອນຮຽນລິກຈັ້ນເງົາ ແລະ ຈັ້ນກາງທີ່ເມືອງຫວຽດນາມ ແລະ ເມືອງເຂ. ແຕ່ເຈີມອາຍຸມັນໄດ້ 6 ຂວບນັ້ນ ວາຍນັ້ນໄດ້ຂຶ້ນຮຽນຊັ້ນສູງຝ່າຍການເມືອງ ແລະ ຝ່າຍອຸບເປິງມາ. ເມື່ອປີ 1977 ຕໍ່ເຖິງ 1983 ນັ້ນ ມັນໄດ້ສອນຮຽນລິກທີ່ຈັ້ນຈອມຫຼົງມອສໂກ ທີ່ເມືອງໂຮມຕຸມໂຊວຽດເກົ່ານັ້ນເສ ແຕ່ປີ 1984 ຕໍ່ເຖິງ 1987 ນັ້ນ ມັນໄດ້ເຮັດການຄົ້ນຄວ້າ ຕາໄລ່ຈຸມຄູ ຄູໝໍຫຼົງ ປ້າຍໝາກມີການເມືອງ ທີ່ໂຮງຮຽນປ້າຍສາຍຕົງວົງກົນ ເມືອງໂຊວຽດ ທີ່ວຽງມອສໂກນັ້ນໃນຢູ່. ແຕ່ປີ 1987 ມາ ໄດ້ເຂົ້າຮັບການໃນປາຕີ ແລະ ເຈເມືອງລາວຫຼາຍໆທີ່ ເໝືອນໜັງ ແກມຜູ້ກອນເຈຕອນ ສະຫວັນນະແຊດ ຜູ້ນຳໃນກອມມະຕີປາຕີຈຶ່ງເມືອງ ແລະ ຜູ້ກອນຝ່າຍພອງງຳ ພອງຫຼົງຝ່າຍເງິນຕອງ ຫົວໜ້າຈຸມປ້ອງກັນທີ່ລຸ່ມຈອມຈຶ່ງ ແກມຜູ້ນຳໃນສະພາເຊື້ອຊາດເຊື້ອໃນ ຕັ້ງແຕ່ປີ 2001 ມາ ມາຮັບບຸນພອນເປັນຫົວເປົ່າກອມມະຕີແທນພອງນອກເມືອງ ແລະ ແກມຫົວເປົ່າສະພາເຊື້ອຊາດເສ ວາຍນັ້ນ ໄດ້ຮັບບຸນພອນເປັນຫົວເປົ່າໃນກອມມະຕີປາຕີສະພາເມືອງລາວ ແລະ ໄດ້ສືບຫາບທຳຜູ້ເຂົ້າກອມມະຕີຊົ່ວຄາວສະພາເຊື້ອຊາດຕາເສ. ມັນໄດ້ຮັບການຫົວເປົ່າກອມມະຕີເງົາງຸນປາຕີມະສົງເຊື້ອຊາດລາວ ແຕ່ປີ 2016 ຕໍ່ເຖິງປີ 2020 ເສ ເຖິງມາປີ 2021 ໃນ ສືບຮັບການຜູ້ເຂົ້າຈຸມກອມມະຕີເງົາງຸນ ໂປເລັດປິວ ປາຕີການລຸກຟື້ນຄົນເມືອງລາວ ແລະ ຫົວເປົ່າກອມມະຕີເງົາງຸນປາຕີມະສົງເມືອງລາວມາໃນເຍົາ. ນອກເຫຼືອເສນັ້ນເຍົາ ມັນເຈົ້າໄດ້ຮັບການຫົວເປົ່າສະພາເຈເມືອງແຕ່ເດືອນມາດ 2021 ຕໍ່ເຖິງເດືອນເດເຊມບາ ປີ 2025 ເສ ຂຶ້ນຖືກເລືອກຕັ້ງເປັນຫົວເປົ່າສະພາເຊື້ອຊາດທີ່ປາງກຸມສະພາເຊື້ອຊາດປອກກຳສິບ ອຳຈັດເຮັດກວ່າເມື່ອເດືອນມາດ 2026 ນັ້ນໃນຄ່າອໍ. ນີ້ກໍຖືໄດ້ວ່າເປັນເລື່ອງຫຼາກຫຼາຍອັນໜຶ່ງໃນຄ່າເນາະ ເຮັດໃຫ້ຄົນຕັ້ງນຳມີການທັດສານອອກມາຫຼາຍເທື່ອຫຼາຍເລື່ອງ ວາຍເສພົບທົບກັນຕັ້ງຈອມຈອມຈຶ່ງຍຶດເມືອງມິນອອງຫຼາຍເຍົາໃນຄ່າ. ແຕ່ໄດ້ວ່າມັນເຈົ້ານີ້ກໍສອນຮຽນນອກເມືອງ ເໝືອນໜັງເມືອງເຂ ເມືອງຫວຽດນາມ ແລະ ເມືອງມອສໂກ ເມືອງຣັດເຊຍນັ້ນໃນຄ່າເນາະ.